اللاعبات، ܡܬܥܠܢܝ̈ܬܐ ܡܐ ܐܡܪܚ ܠܗܘܢ، ܐܢܐ ܝܥܢܝ ܝܠܗ أسلوب الهواية ܐܬܝ ܓܒܝܟܘܢ ܒܢܕܝ ܡܬܥܠܝ ܠܗ أسلوب الاحتراف، بمعنى إنه ܝܗܒܝܬܘܢ ܠܗܘܢ ܦܪܐ، ܝܥܢܝ ܐܓܪܐ، ܒܣܘܡܬܐ، راتب أو مكافآت أو عقود. ܐܢܐ ܟܘܝܐ ܒܨܦܘܬܝ ܪܒܬܐ إنه ܗܘܝܢ ܓܘ أجواء رياضية ܕܝܝ، ܝܥܢܝ ܡܢ ܐܢܐ ܙܥܘܪܬܐ ܕܒܥܝܪܝ رياضية، فܐܝ رياضة ܒܕܡܝ ܝܠܗ ܘܠܐ ܒܝ ܪܚܩܢ ܡܢܗ ܝܥܢܝ. ܘܡܢܕܝ ܡܦܨܚ ܠܝ ܘܗܡܫܐ ܬܚܪܢܐ وأفتخر ܓܘܗ، ܝܥܢܝ ܬܝ ܫܘܗܪܐ ܒܐܕ ܡܢܕܝ، إنه أول بطولة ܡܫܘܪܟ ܠܝ ܐܢܐ أول ܦܠܛܠܐ. ܡܩܕ ܐܝܒܝ ܟܘܝܢ ܡܢܗ. ܠܐ ܒܣ ܡܢ فريق الطائرة، ܐܬܐ ܕܘܣܘܬܐ، ܟܠ فرق النادي ܚܫܒܢ فرق ܕܝܕܝ، ܒܣ فريق الطائرة ܐܝܬ ܚܕ ܫܘܦܐ ܐܚܪܢܐ ܝܥܢܝ. نادي أكاد عنكاوة الرياضي، ܐܝܟ ܚܕ ܫܘܬܐܣܐ ܐܬܠܝܛܝܐ، مؤسسة رياضية، ܐܡܪܚ ܦܥܘܠܬܐ، فاعلة. ܬܪ̈ܥܢܐ ܕܝܗ ܦܬܝܚܐ ܝܠܗ ܬܐ ܡܫܝܚܝ̈ܐ ܐܚܟܝ، مسيحيين، ܝܠ̈ܐ ܘܒܢܬ̈ܐ، ܝܢ ܬܐ ܟܠ ܡܟܘܝܢ̈ܐ، مكونات ܐܚܪ̈ܢܐ، المستوى والإمكانية هي اللي تقرر. ܘܡܫܘܪܟܐ ܝܠܗ طبعاً مشاركات خارجية، ܙܝܠܐ ܠتونس، ܙܝܠܐ ܠالإمارات وسوريا، ܐܝܬ ܗܘܐ ܠܗܘܢ فريق ܩܘܝܐ ܝܥܢܝ، كبيرة ܩܘܝܐ فريق، للأسف ما يتعوض، ما يتكرر ذا. للأسف ܝܥܢܝ ܒܘܪܒܙ ܠܗܘܢ ܒܢܬ̈ܢ لاعبات̈ܢ، ܝܥܢܝ ܐܝܬ ܗܘܐ ܠܢ المستويات، منتخبات، منتخب عراق ܘܕܝܗ، ܒܣ حكم السفر، حكم ܕܓܘܪܐ، حكم ܥܠ ܫܘܝܐ ܦܪܨܘܦܝܐ، شخصي، ܘܥܠ ܫܘܝܐ ܕܒܝܬ ܨܡܚܐ ܕܐܟܕ ܥܢܟܒܐ ܐܬܠܝܛܝܐ، ܡܐ ܝܠܗ ܣܒܪܐ ܕܥܬܝܕ؟ ما هي الطموحات أو الطموح المستقبلي؟ ܛܠܒܐ ܡܢ ܟܠ ܒܒܐ ܘܝܡܐ ܡܣܝܡܝ ܒܠܐ ܐܠ ܕܝܠ̈ܐ، ܬܕ ܥܝܫܝ ܚܝܘ ܚܢܟܐ ܪܚܘܩܐ ܡܢ التكنولوجيا، ܐܘܣܡܐ ܡܣܡܢܐ ܛܠܐ ܕܡܘܚܐ. نتمنى إنه ܡܢ الحكومة أو ܡܢ ܐܢܝ مسؤولين دايماً ܚܝܪܝ ܐܠ ܕلواعيب، ܚܝܪܝ ܠفريق، إنه ܟܐܬܝ ܡܨܪܦܝ ܛܩܬ ܕܝܬܘ ܡܓܪܝ.